ທີ່ຈະເຂົ້າມາຕີພ້ອມກັນກັບຫວຽດນາມຫັ້ນນະ. ຈີນໃຫ້ຕີພ້ອມກັນກັບຫວຽດນາມ ພີ່ນ້ອງ. ເຫັນບໍ່ລະ? ຈີນຕີຫວຽດນາມພ້ອມນັ້ນ. ແຕ່ວ່າກອງແລເອົາຄົນໄປແລ້ວ ພາກັນໄປເມົາຫຼິ້ນແສ້ຫຼິ້ນສາວ ພາກັນເອົາລູກເອົາເມຍ. ກອງແລເຮັດແບບນັ້ນ ສະເຫວີຍສຸກ ສົ່ງຄົນມາຕາຍ ມາປັບເຂົ້າດິນແດນມາ ເຂົາກໍຖືກຈັບ ເສຍຄວາມລັບ ໄປບໍ່ຮອດໃສ. ສຸດທ້າຍກໍ ເຂົາກໍປະຕິເສດກອງແລ ສົ່ງກັບຄືນຝຣັ່ງເສດ. ກອງແລກໍມາຕົວະຕໍ່ຢູ່ອາເມລິກາ ພີ່ນ້ອງ. ມາຕົວະພວກຢູ່ກາລິຟໍເນຍ ແຫ່ແຫນແຜ່ນກັ້ງ. ຄົນພວກນັ້ນທີ່ແຫ່ນຳກອງແລກໍຫາຍໂຕໄປຫຼາຍແລ້ວແຫຼະ ເສຍໃຈໄປຫຼາຍຄົນ. ບຸນສືບວ່າ ລູກສືບແນວຮູ້ວ່າ ພະເຈົ້າແຜ່ນ ສີສະຫວ່າງວັດທະນາ ກັບອົງມົງກຸດລາຊະກຸມານ ຄືຢູ່ລີ້ລັບແທ້. ບໍ່ນານເລີຍພວກຈີນນີ້ ຄືມາເຮັດແນວນີ້ກັບພະອົງ. ທຳອິດ ເຂົາຢ້ານວ່າຈີນນີ້ເອົາເຈົ້າຊີວິດອອກໄດ້. ເຈົ້າຊີວິດບໍ່ຍອມໄປ. ມັນເປັນຄວາມຜິດຂອງເຈົ້າຊີວິດ, ເພິ່ນຢ້ານຄົນຕາຍຫຼາຍ, ເພິ່ນບໍ່ຢາກເຮັດສົງຄາມ. ເພິ່ນວ່າເຈລະຈານັ້ນໄດ້ແລ້ວ. ເຫັນບໍ່? ເຈລະຈາຄວາມສັນຕິພາບ, ຄວາມຖືກຕ້ອງປອງດອງນີ້ໄດ້ແລ້ວ, ເຊັນກັນຄັກແນ່ແລ້ວ, ກິນນ້ຳສາບານແລ້ວ, ເພິ່ນເຊື່ອໂຕນີ້. ເພາະວ່າເຈົ້າຊີວິດນັ້ນນະ ເພິ່ນເປັນຈອມທັບ, ແຕ່ຈອມທັບເພິ່ນບໍ່ໄດ້ສຶກສາວ່າຄອມມິວນິດມັນເປັນແນວໃດ. ເພິ່ນບໍ່ຄິດວ່າເຂົາລົ້ມລຸຍກາຕໍສ, ເຂົາລົ້ມ ອັນນະ ພວກລາຊະວົງນີ້ ຫຼາຍໆປະເທດນະ ເຂົາເອົາໄປຂ້າຫັ້ນນະ. ເພິ່ນບໍ່ຄິດໂຕນັ້ນ. ເພິ່ນບໍ່ໄດ້ຕຽມພ້ອມປ້ອງກັນຕົນເອງ. ເພິ່ນເອົາຄວາມຊື່ສັດທີ່ເພິ່ນບໍ່ໄດ້ສໍ້ລາດບັງຫຼວງ, ເພິ່ນເອົາຄວາມດີຄວາມງາມ, ເພິ່ນຖືສິນຫ້າ, ເພິ່ນເອົາຄວາມຊື່ຂອງເພິ່ນຫັ້ນນະ ມາເປັນໂຕປະກັນ, ມາເປັນກ້ອງປ້ອງກັນວ່າເພິ່ນບໍ່ໄດ້ກະທຳຜິດ. ແຕ່ຄຳວ່າເປັນພະເຈົ້າແຜ່ນດິນແລ້ວ ເປັນສັດຕູຂອງເຂົາ 100%. ເລື່ອງຂອງມັນເປັນແບບນີ້. ຄົນທໍລະຍົດຫັ້ນນະ ເຂົາບໍ່ຮູ້ຈັກບຸນຄຸນດອກ, ເຂົາບໍ່ຈັກບາບບຸນຄຸນໂທດ. ໃນຄາວນັ້ນ ເຕີງສຽວຜິງເປັນຫຍັງຈັ່ງເຮັດແບບນັ້ນ ນະລົງ? ເຕີງສຽວຜິງໃນເວລານັ້ນເຂົາທຸກຈົນ, ເຂົາບໍ່ມີເຂົ້າກິນ. ປະເທດໄທຂາຍເຂົ້າໃຫ້ ເຂົາດີໃຈ. ເຂົາກໍເລີຍສ້າງການເມືອງແບບນັ້ນ. ບໍ່ໄດ້ໝາຍຄວາມວ່າເຕີງສຽວຜິງນັ້ນຈະບໍ່ ກໍໃນຕອນນັ້ນກໍບໍ່ລຸກລານແທ້. ເຂົາບໍ່ໄດ້ລຸກລານແທ້ຕອນນັ້ນ. ແຕ່ມາສີຈິ້ນຜິງນີ້ ມັນກາຍເປັນຜີເຜດຜີປອບໄດ໋ ສີຈິ້ນຜິງນີ້ໄດ໋. ມັນບໍ່ຄືກັນໄດ໋. ຄອມມິວນິດແຕ່ກ່ອນນັ້ນ ເຂົາຕັ້ງໃຈວ່າ ຜູ້ໃຫຍ່ຜູ້ນ້ອຍ ເຂົາຂີ່ລົດຖີບກັນໝົດໃນປັກກິ່ງ. ເຂົາບໍ່ໄດ້ເຫັນແກ່ໂຕແບບນີ້. ຫຼັງຈາກເຕີງສຽວຜິງເປີດໃຫ້ເສດຖະກິດດີຂຶ້ນ, ເຕີງສຽວຜິງຕາຍໄປ, ຫູຈິນເທົາ ຕໍ່ມາກໍສີຈິ້ນຜິງຂຶ້ນມານີ້ ກາຍເປັນຜີເຜດ ເປັນຜີມານເບິດ. ເສດຖະກິດກາປິຕາລິດນີ້ນະ ໝາຍຄວາມວ່າໂລບມາກ ເຫັນແກ່ໂຕ. ມັນໂຕບາດນີ້ ເລື່ອງຂອງມັນນະ ມັນເລວຮ້າຍຂຶ້ນມາແບບນີ້ໄດ໋. ແຕ່ກ່ອນນັ້ນຈີນນະກໍຈະພໍເຊື່ອໃຈໄດ້ຢູ່ ເພາະວ່າເຂົາບໍ່ມີເປົ້າໝາຍຈະລຸກລານຜູ້ໃດ. ຂໍແຕ່ເຂົາຈະເລີນຂຶ້ນມາ. ບາດນີ້ໃນເມື່ອຈະເລີນຂຶ້ນມາແລ້ວ ບໍ່ໄດ້ຄິດຢູ່ບ່ອນເກົ່າເດ້ບາດນີ້. ຢາກເອົາໄຕ້ຫວັນ, ຢາກເອົາບ່ອນນັ້ນ, ຢາກເອົາບ່ອນນີ້. ອັນນີ້ແຫຼະ. ນັ້ນໃນເມື່ອເຈົ້າຊີວິດນັ້ນເຊື່ອແບບນັ້ນຫັ້ນນະ, ຄວາມເຊື່ອ ຄວາມຢ້ານຄົນລົ້ມຄົນຕາຍນັ້ນ ເລີຍຕາຍຫຼາຍກວ່າ, ລວມໄປທັງໂຕເອງ ພີ່ນ້ອງ. ໃນຕອນນັ້ນຈີນບໍ່ມີເຂົ້າກິນນະລົງ, ລຸງກໍຍັງຢູ່ນັ້ນ, ລຸງກໍເປັນຜູ້ໃຫຍ່ແລ້ວ, ອາຍຸ 20 ປາຍປີແລ້ວ, ລຸງຮູ້ຈັກວ່າຈີນທໍລະມານ, ຈີນບໍ່ມີເຂົ້າກິນ, ກໍເລີຍອາໄສແຜ່ນດິນໄທນີ້ທີ່ມີເຂົ້າ. ດັ່ງນັ້ນຄວາມສຳພັນອັນນີ້ ແຕ່ມັນບໍ່ໄດ້ໝາຍຄວາມວ່າເປັນຄວາມດີນະ. ລັດທິຄອມມິວນິດກັບລັດທິລາຊະວົງນີ້ໄມ່ໄດ້ເປັນອັນດຽວກັນນະ. ຢ່າໄປຫຼົງນະ. ບາງຄົນມັນກໍບອກວ່າ ຄວາມສຳພັນດີຕ້ອງຮັກສາໄວ້. ລາວນີ້ກໍເໝືອນກັນແຕ່ກ່ອນ, ເຈົ້າຊີວິດລາວກັບຈີນກໍບໍ່ໄດ້ຜິດກັນຈັກເທື່ອ. ທູດຈີນກັບເຈົ້າຊີວິດລາວກໍໄປຫາກັນ ກິນເຂົ້ານຳກັນຢູ່ເລື້ອຍຢູ່. ຄວາມສຳພັນບໍ່ໄດ້ແຕກຕ່າງຫຍັງກັນດອກ. ນັກການເມືອງ, ນາຍທະຫານ, ລາຊະວົງໄປຢ້ຽມຢາມເມືອງຈີນປັກກິ່ງຄືກັນ. ໄປເບິ່ງໂລດວິດີໂອເດີ. ແຕ່ມັນໄດ້ໝາຍຄວາມວ່າລັດທິຄອມມິວນິດກັບລັດທິທີ່ມີລາຊະວົງນັ້ນຈະດີ ຈະເຊື່ອໄດ້ນະ, ບອກເທົ່ານັ້ນແຫຼະ. ຖ້າໃຄຕາຍໃຈວ່າ ໂອ້ ຈີນນີ້ດີ ຄວາມສຳພັນຈີນດີຕອນນີ້ ແຕ່ເຈົ້າຕ້ອງຄິດເບິ່ງວ່າລັດທິ. ບາງຄົນກໍ ໂອ້ ລາວດີກັບລາວນະຕອນນີ້ ແຕ່ຮູ້ເອົາໄວ້ລັດທິ. ເຂົາບໍ່ຢຸດດອກ, ເຂົາຕ້ອງຢາກປ່ຽນແປງເຈົ້າແນ່ນອນ, ເພາະວ່າມັນບໍ່ຄືເຂົາ, ຈະຕ້ອງເປັນແບບເຂົາ. ສີຫະນຸບໍ່ໄດ້ຫຼົບໄພຢູ່ຈີນ. ສີຫະນຸນັ້ນ ຈີນກັບເກົາຫຼີເໜືອ, ສີຫະນຸນັ້ນກໍຝັນໄປນຳຄອມມິວນິດຄືກັນ, ຕໍ່ຕ້ານອາເມລິກາ. ສີຫະນຸນັ້ນ ອັນນັ້ນກໍເປັນຈຸດບອດຂອງເຫດຜົນທີ່ໃຫ້ປະເທດຂະເໝນເປັນແບບນີ້ ກໍຍ້ອນເພິ່ນຫຼົງຄືກັນ. ອັນນັ້ນກໍໄດ້ ພະເຈົ້າສີຫະນຸນັ້ນຫຼົງໄປຢູ່ເກົາຫຼີເໜືອຈັກສ່ຳໃດ ຢູ່ປຽງຢາງ. ເປັນແບບຢ່າງບໍ່? ກໍບໍ່ໄດ້ເປັນແບບຢ່າງ. ນຳພວກຄອມມິວນິດເຂົ້າມາປົກຄອງພວກເສື້ອດຳນັ້ນນະ, ແລ້ວກໍຂ້າຄົນເປັນ 3 ລ້ານຫັ້ນເດ. ໄມ່ໄດ້ເໝືອນແລ້ວ. ເຂົາເປັນພໍ່ຄ້າ, ເຂົາເຫັນແກ່ໂຕແລ້ວ, ເຂົາເປັນມາເຟຍແລ້ວ. ໄມ່ມີພີ່ມີນ້ອງແລ້ວຕອນນີ້ນະ. ເຫັນບໍ່? ຄວາມປ່ຽນໄປນັ້ນນະ. ແຕ່ກ່ອນຈີນທີ່ວ່າ ຈີນຢາກໃຫ້ເຮົາເປັນແບບ 12 ປັນນາ, ທີ່ເອົາກອງແລໄປນັ້ນ ຢາກໃຫ້ລາວເປັນແບບ 12 ປັນນາ, ບໍ່ເປັນປະເທດໃດ, ເປັນໂອໂຕໂນມີຂຶ້ນກັບຈີນ. 12 ປັນນາເປັນຂຶ້ນກັບຈີນ, ເຂົາຢາກໃຫ້ເປັນແບບນັ້ນ. ໃຫ້ຄິດເອົາ, ໃຫ້ພີ່ນ້ອງໄປຄິດປຽບທຽບເອົາ. ເຂົາຄ້ຳຄຸ້ມຄອງເດ, ຊິໄປປະເທດໃດໄດ້ຕອນນັ້ນ? ສີຫະນຸຊິໄປປະເທດໃດໄດ້? ຊິໄປຢູ່ປະເທດໃດຊິໝັ້ນຄົງ? ບໍ່ມີ, ກໍໄປຢູ່ເກົາຫຼີເໜືອ. ເຫັນບໍ່? ອັນນີ້ແຫຼະປະເທດຂະເໝນຈັ່ງຄ່ອຍເປັນແນວນັ້ນນະ. ແລ້ວຄົນຂະເໝນນີ້ນະ ລຸງຍັງຢູ່ເດ້, ລຸງເຫັນເດ້, ຕາຍກັນເປັນພັກເປັນເບືອ, ຂ້າກັນເອົາຄ້ອນຕີເອົານະ, ໃຫ້ຕາຍນະ, ໃຫ້ໄປເຮັດໄຮ່ເຮັດນາ. ລາວແດງກໍເໝືອນກັນ, ພວກລູກລຸງຕາຍກໍໃນສະໄໝນັ້ນເປັນແບບນີ້ແຫຼະ, ບັງຄັບໃຫ້ໄປຂຸດໄຮ່ຂຸດນາ, ເອົາຄົນໄຖນານະ, ເຮັດນາລວມນະ. ບ້ານກໍເປັນຂອງລວມ, ດິນກໍເປັນຂອງລວມ, ທຸກສິ່ງທຸກຢ່າງເປັນຂອງລວມເບິດ. ລາວແດງກໍເຮັດແບບຂະເໝນແດງພີ່ນ້ອງ. ແຕ່ຫຼັງຈາກໂລກປະນາມຂະເໝນແດງຫຼາຍ, ລາວແດງຄ່ອຍຖອຍອອກ. ທີ່ປຶກສາຂອງລາວແດງນັ້ນແກວເດ້. ພວກແກວມັນຕ້ານກັບຂະເໝນແດງເດ້, ເພາະວ່າຂະເໝນແດງນີ້ຕໍ່ຕ້ານແກວເດ້ຄາວນັ້ນນະ, ມັນໄປທາງຈີນ, ຈີນແດງໃນຄາວນັ້ນ. ພວກຂະເໝນແດງຕໍ່ຕ້ານແກວ, ຂະເໝນກັບແກວນີ້ຄືຂີ້ໝິ່ນກັບປູນ. ຕັ້ງແຕ່ກ່ອນເຂົາບອກວ່າລາວກັບແກວຄືໝາກັບແມວນະ, ຟັງດີໆລູກຫຼານ. ທຸກສິ່ງທຸກຢ່າງເຫຼົ່ານີ້ນະ ທີ່ມັນເວົ້າວ່າວັນທີ 2 ທັນວານີ້ ເປັນວັນທີ່ຄົນລາວເສຍຫາຍທີ່ສຸດ, ເປັນລາວທີ່ຄົນລາວໝົດເນື້ອໝົດຕົວ, ເປັນຄົນລາວທີ່ເສຍທາດຂາດຄຸນ, ເປັນຄົນລາວທີ່ບໍ່ຈັກໂຕເອງ, ເປັນຄົນລາວທີ່ບໍ່ຮູ້ເລື່ອງຮູ້ລາວ, ເປັນຄົນລາວທີ່ມົວເມົາຫູໜວກຕາບອດ, ຫຼົງໂຕເອງ. ວັນທີ 2 ທັນວາກະແຕ່ງເຄື່ອງຂຶ້ນມາ ເດີນສວນສະໜາມ ໂຄສະນາຊວນເຊື່ອ, ຝັກໃຝ່ນຳຣັດເຊຍ, ຝັກໃຝ່ໄປນຳຈີນ ວ່າໂຕເອງເປັນສັງຄົມນິຍົມ. ໃຊ່ ກໍມາຢາກໃຫ້ຂ້າກັນເອງ ກໍມາຢາກນອງເລືອດ ຄວາມໝາຍກໍນັ້ນແຫຼະ ຟ້າກາງສຶກ. ພະອົງຄິດດີ ແຕ່ກັບໂຈນນັ້ນມັນໄມ່ໄດ້ ມັນປະຕິບັດໄມ່ໄດ້. ສິນຫ້າກໍດີ ແຕ່ປະຕິບັດໄມ່ໄດ້. ເຮົາໄມ່ຕ້ອງການຂ້າຄົນ ເຮົາໄມ່ຕ້ອງການທຳລາຍຄົນ ແລ້ວມັນຈະໄປໄດ້ໄໝກັບໂຈນນະ? ໂຈນມັນໄມ່ມີສິນ ໂຈນມັນໄມ່ມີເມດຕາປາລະນີ ມັນໄມ່ມີສາສະໜາ. ນີ້ ອັນນີ້ທີ່ມັນໄປກັນບໍ່ໄດ້. ຄືລຸງນີ້ກໍເປັນຄົນຊື່ນີ້ ບໍ່ເອົາແນວບໍ່ຖືກນີ້ ກໍຢູ່ນຳມັນບໍ່ໄດ້. ມັນມອບອຳນາດໃຫ້ຂ້າຄົນ ໃຫ້ຈັດການຄົນ ໃຫ້ທຳລາຍຄົນ ເພື່ອຮັກສາອຳນາດໃຫ້ມັນ. ຖາມວ່າລຸງເຮັດໄດ້ບໍ່? ບໍ່ໄດ້. ລຸງປະຕິເສດ. ພະອົງຍອມມອບອຳນາດໃຫ້ຄົນ ໃຫ້ປະຊາຊົນ ໃຫ້ປະເທດ. ຖ້າວ່າຊິຂ້າພະອົງຕາຍແລ້ວ ປະເທດຈະເລີນ ພະອົງກໍເອົາ. ເພາະວ່າພະອົງບໍ່ມັກສົງຄາມ, ພະອົງແມ່ນ Pacific ບໍ່ແມ່ນສົງຄາມ. ເກີດສົງຄາມກໍບໍ່ໄດ້ຢາກເຮັດສົງຄາມ, ເຂົາມາເຮັດເອງ. ເຂົາຂົນແກວມາເອງ, ເຂົາຂົນເຈັກມາເອງ, ເຂົາຂົນໂຊວຽດຣັດເຊຍມາເອງ. ພະອົງບໍ່ໄດ້ສັ່ງເຮັດສົງຄາມຈັກເທື່ອ, ມີແຕ່ບອກໃຫ້ຢຸດ. ສຸວັນນະພູມາຂຶ້ນໄປລາຍງານວ່າເກີດສົງຄາມແລ້ວ, ອາເມລິກາຕີເຂົ້າມາສະຫວັນນະເຂດ, ຫວຽດນາມໃຕ້ຕີເຂົ້າມາໃສ່ບ້ານຫຼົບລຳເຊີນ. ພະອົງກໍສັ່ງສຸວັນນະພູມາໃຫ້ຢຸດ, ບໍ່ໃຫ້ຂຶ້ນໄປຕີ, ໃຫ້ເຈລະຈາ. ສຸວັນນະພູມາກໍຮ້າຍໃຫ້ຖອຍລົງມາ, ພວກລຸງຂຶ້ນໄປຕີ. ຕອນນັ້ນລຸງອາຍຸປະມານ 17 ນີ້ແຫຼະ, ປະມານ 17 ປີ 16 ຫຼື 17 ນີ້ແຫຼະ, ປະມານນັ້ນ. ເຂົ້າທະຫານທິມຢູ່ໜອງສະພັງ, ວ່າຊິເຂົ້າໄປເອົາເຄື່ອງແບບກັບອາວຸດເບີກເງິນເດືອນແລ້ວໜີນະ, ແຕ່ໜີບໍ່ທັນເຂົາ. ເບີກເງິນເດືອນປຶບ, ເບີກສົ່ງເສື້ອປຶບ, ເບີກປືນເບີກອັນນັ້ນປຶບ, ເຂົາເອົາລົດມາໂຕ່ງເອົາໄປເລີຍ, ໜີບໍ່ທັນ. ໄດ້ຂຶ້ນຕີເສິກ, ໄປນຳຜູ້ໃຫຍ່ເພິ່ນນັ້ນແຫຼະ, ຟັດກັນໄຂ່ຕີເຂົ້າໄປ ເຊໂປນເມືອງພີນ ຕີເຂົ້າໄປຮອດພຸ້ນແຫຼ້ວ, ເກືອບຈຳມັນ ພວກບ້ານຫຼົບລຳເຊີນຫັ້ນແຫຼະ. ແກວມັນຂົນມາເປັນ 2 ລ້ານພຸ້ນນະ ທະຫານນະ, ມີອາເມລິກາ ມີຫວຽດນາມໃຕ້ ຕີກັນຄັ້ງໃຫຍ່ລະ ບ້ານຫຼົບລຳເຊີນນັ້ນ. ລາວບໍ່ມີລົດຖັງຈັກຄັນ, ມີແຕ່ຫວຽດນາມໃຕ້ມີລົດຖັງອັນສະໄຕຣເກີຂອງອາເມລິກາຫັ້ນ. ລົດຖັງໃຫຍ່ກໍບໍ່ມີ, ມີລົດຖັງເບົາ, ລົດຫຸ້ມເກາະເບົາຂອງອາເມລິກາ, ແຕ່ມີ B-52 ມີໄອພົ່ນ ມີ F-14 Phantom ລຸຍແຫຼກ ຕາຍກັນເປັນພັກເປັນເບືອຂອງພວກຫວຽດນາມເໜືອນັ້ນ, ແຕ່ມັນບໍ່ສົນ. ແຕ່ມັນເປັນຊ່ວງສຸດທ້າຍທີ່ອາເມລິກາຈະຖອນໂຕແລ້ວ. ເຈົ້ານາຍອາເມລິກາສັ່ງຖອນໂຕ, ເພາະວ່າຕີທາງເສັ້ນຂະໜານຫວຽດນາມໃຕ້ຫັ້ນ ມັນພະຫຼັ່ງມາລາວ, ແກວມັນຫຼັ່ງມາລາວເຕັມ. ພວກລຸງຂຶ້ນໄປນະ ລັດລົດມັນນະ ເຫັນມັນມານະ ຍິງເທົ່າໃດກໍບໍ່ຫວາດບໍ່ໄຫວ. ສຸດທ້າຍບັກຣັດເຊຍ ມັນເອົາເຈົ້າລະເບີດເນີຕຣົງ ລະເບີດ ເຂົາລະບໍ່ຈັກວ່າແມ່ນຫຍັງເນີຕຣົງແຕ່ກີ້. ຖາມວ່າຜູ້ໃດຮູ້ຈັກວ່າລະເບີດເນີຕຣົງແມ່ນຫຍັງ? ເອົ້າ ພວກໃດທີ່ເປັນນັກສຶກສາປັນຍາຊົນຢູ່ໃນນີ້ ລະເບີດເນີຕຣົງ ລະເບີດທີ່ມັນທຳລາຍທະຫານລາວນີ້ນະ ຄົນສອງກອງຮ້ອຍຫາຍແວັບເລີຍ ບໍ່ຫັນໃຈເລີຍ ແມ່ນຫຍັງ? ເອົາ ຕອບເບິ່ງ. ຢູ່ພູນະ ຢູ່ພູຫຼວງຫັ້ນນະ ຄົນລາວຖືກຕີນະ. ໄມ່ໃຊ່ເກມ ໄມ່ໃຊ່ເກມເລີຍ. ຕອນນັ້ນເປັນສົງຄາມ ສົງຄາມເຢັນ ທີ່ອາເມລິກາເຂົ້າມາປົກປ້ອງປະຊາທິປະໄຕນີ້ ແຕ່ມັນຜິດແຜນວ່າ ອາເມລິກາຜິດແຜນ. ຕອນນັ້ນຄອມມິວນິດຍັງແຮງ, ຢູໂຣບກໍຍັງເປັນຄອມມິວນິດຢູ່, ເຢຍລະມັນຕາເວັນອອກກໍຍັງເປັນຄອມມິວນິດ, ໂປແລນກໍຍັງເປັນຄອມມິວນິດ, ຮັງກາຣີຍັງເປັນຄອມມິວນິດ, ຣູເມເນຍເປັນຄອມມິວນິດເບິດໃນຢູໂຣບນັ້ນນະ.